ပြည်သူပြည်သားတို့အားလုံး သာလီစွာပါ။ အကျွန်တော် RK Princess Media က တစ်ပတ်အတွင်း ထူးခြားဖြစ်စဉ် ရခိုင်ပြည်တွင်းသတင်းမှတ်တမ်း အစီအစဉ်က ပြန်လည်ကြိုဆိုပါတယ်။ ဟုတ်ပါတယ်၊ ဒီတစ်ပတ်အစီအစဉ်ကိုတော့ခါ အကျွန်မျိုးမြင့်နဲ့အတူ အကျွန်မြတ်လီဘေက ပူးတွဲတင်ဆက်ပီးလို့ဖို့စောပါ။ ဟုတ်ပါတယ်။ ဒီတစ်ပတ်အတွင်း ထူးခြားဖြစ်စဉ် ရခိုင်ပြည်တွင်းသတင်းကတော့ခါ ကျောက်ဖြူစီမံကိန်း အနာဂတ်စွာ အာရက္ခတပ်တော်လက်ထဲမှာလို့ ရခိုင်ပြည်နယ် စောင့်ကြည့်ရေးအဖွဲ့က ပြောပါတယ်။ ငပျဉ်နဲ့ ပဒန်းတိုက်ပွဲတွေအတွင်း စစ်ကောင်စီဘက်က ဗိုလ်မှူးသီဟအောင် အပါအဝင် 60 ကျော် သေဆုံးပြီးကေ ဗိုလ်ကြီးနှစ်ယောက် အပါအဝင် 18 ယောက် ဖမ်းမိထားတယ်လို့ ဧပြီ 21 ရက်နေ့မှာ PRA မကွေးက ထုတ်ပြန်ပါတယ်။ ဧပြီ 22 ရက်နေ့မှာ စစ်တွေဒေသခံ 30 ကျော်ကို စစ်ကောင်စီနဲ့ ဒေါ်စောမြရာဇာလင်း ဦးဆောင်တဲ့ ALP တပ်ဖွဲ့ဝင်တွေက ပူးပေါင်းဖမ်းဆီးထားပါတယ်။ အာရက္ခဒေသမှာ ပြုပြင်တည်ဆောက်ရေး လုပ်ငန်းတွေကို အာရက္ခပြည်သူ့တော်လှန်ရေးအစိုးရက ပြည်သူလူထုနဲ့အတူ အင်တိုက်အားတိုက် လုပ်ဆောင်လျက်ရှိပါတယ်။ မောင်တောမှာ စားဝတ်နေရေး အခက်ကြုံနေရ ဒေသခံတချို့ကို အာရက္ခပြည်သူ့တော်လှန်ရေးအစိုးရက ရိက္ခာထောက်ပံ့ပေးထားပါတယ်။ ငလျင်ဒဏ်သင့် စစ်ကိုင်းနဲ့ မန္တလေးကို ရခိုင်အသင်းကိုရီးယားက ဧပြီ 24 ရက်နေ့မှာ ကျပ်ငွေ သိန်း 350 ကျော် လှူဒါန်းထားပါတယ်။ ဧပြီ 24 ရက်နေ့မှာ ကျောက်ဖြူမှာ စစ်ကောင်စီအသေခံဒရုန်းနဲ့ သုံးကြိမ်တိုင်တိုင် ဗုံးကြဲလို့ စစ်ဘေးရှောင်တစ်ယောက် သေဆုံးခပြီးကေ တစ်ယောက် ဒဏ်ရာရရှိခပါတယ်။ အာရက္ခဒေသမှာ မြေမြှုပ်မိုင်းနဲ့ စစ်ကျန်လက်နက် ရှင်းလင်းရေးလုပ်ငန်းတွေကို အာရက္ခတပ်တော်က ဆက်လက်လုပ်ဆောင်လို့ ရှိနေပါတယ်။ ဟုတ်ပါပြီ။ စစ်ကောင်စီ နယ်မြေခံ အပစ်အခတ်ရပ်စဲရေးအောက်မှာ ရခိုင်က မြို့နယ်ငါးခုကို စစ်ရေးတိုက်ခိုက်မှု 409 ကြိမ် ပြုလုပ်ခရေလို့ ဧပြီလ 24 ရက်နေ့မှာ HDCO က ထုတ်ပြန်လိုက်ပါရီ။ ဧပြီလ 25 ရက်နေ့က တောင်ကုတ်မှာ ဗုံးသီးတစ်လုံး ပေါက်ကွဲလို့ အမျိုးသားတစ်ယောက် သေဆုံးလာပါရီ။ ဧပြီလ 25 ရက်နေ့မှာပင် ကျောက်ဖြူမှာ စစ်ကောင်စီဒရုန်းနဲ့ ဗုံးချလို့ ဒေသခံပြည်သူသုံးယောက် သေဆုံးလာပါရီ။ ရခိုင်မှာ မိဘမဲ့အရှေ့ သူငယ်ရို့အတွက် ဂုတ္တမီရင်ခွင် မိဘမဲ့အရှေ့ ပြုစုစောင့်ရှောက်ရေး ဂေဟာတစ်ခုကို အာရက္ခတပ်တော် စစ်ဦးစီးချုပ်၏ ဇနီး ဦးဆောင်တည်ထောင်ဖွင့်လိုက်ခပါရီ။ ယင်းအတူ ဧပြီလ 25 ရက်နေ့မှာပင် စစ်ကောင်စီ ထောင်ထားခရေ မိုင်းတစ်လုံးကို တိုက်မိရာက ပေါက်ကွဲမှုဖြစ်ပနာ အမ်းဒေသခံတစ်ယောက် ဒဏ်ရာရလာပါရီ။ ဧပြီလ 26 ရက်နေ့မှာ ဘုရားဖူးဆောင်လာရာကနေ တောက်တောက်ရှည် တိမ်းမှောက်လို့ အမျိုးသားတစ်ယောက် ဒဏ်ရာရလာပါရီ။ ကျောက်ဖြူ ဓညဝတီ ဌာနချုပ်အနား ဝတီက ဒေသခံတိကို စစ်ကောင်စီ ဝထဲမှာ ပိတ်လှောင်ထားလို့ ရှိနေပါရီ။ ဧပြီလ 27 ရက်နေ့က တောင်ကုတ်မှာ မိုင်းနင်းမိလို့ ဒေသခံအမျိုးသမီးတစ်ယောက် ခြေထောက်တစ်ဖက် ပြတ်ထွက်လာပါရီ။ ဟုတ်ပါတယ်။ ကျောက်ဖြူစီမံကိန်း အနာဂတ်စွာ အာရက္ခတပ်တော်လက်ထဲမှာလို့ ရခိုင်ပြည်နယ် စောင့်ကြည့်ရေးအဖွဲ့က ပြောပါတယ်။ အာရက္ခတပ်တော်ရဲ့ ကျောက်ဖြူမြို့နယ်တစ်ခုလုံးကို စစ်ရေးအရ ထိန်းချုပ်သည်ဖြစ်စေ၊ မထိန်းချုပ်သည်ဖြစ်စေ စီမံကိန်းတိ အနာဂတ်တွေ အာရက္ခတပ်တော်၏ လက်ထဲမှာ ကျရောက်လို့ ရှိနေပြီဖြစ်ရေလို့ ဧပြီ 21 ရက်နေ့မှာ ထုတ်ပြန်ရေ ရခိုင်ပြည်နယ် စောင့်ကြည့်ရေးအဖွဲ့ Arakan Oil Watch ၏ တောက်လောင်နေရေ ကျောက်ဖြူ၏ ပဋိပက္ခများ အစီရင်ခံစာမှာ ဖော်ပြထားပါတယ်။ ငပျဉ်နဲ့ ပဒန်းတိုက်ပွဲတွေအတွင်း စစ်ကောင်စီဘက်က ဗိုလ်မှူးသီဟအောင် အပါအဝင် 60 ကျော် သေဆုံးပြီးကေ ဗိုလ်ကြီးနှစ်ယောက် အပါအဝင် 18 ယောက် ဖမ်းဆီးရမိထားရေလို့ ဧပြီ 21 ရက်နေ့မှာ PRA မကွေးက ထုတ်ပြန်ပါတယ်။ 2025 ခုနှစ် ဇန်နဝါရီလက ဒီခု ဧပြီလအထိ ငပျဉ်နဲ့ ပဒန်းမြို့နယ်တိမှာ တိုက်ပွဲကြီး တိုက်ပွဲငယ် 23 ကြိမ် ဖော်ဆောင်နိုင်ခပြီးကေ တိုက်ပွဲတိအတွင်း စစ်ကောင်စီတပ်ဘက်က ဗိုလ်မှူးသီဟအောင် အပါအဝင် စုစုပေါင်း 63 ယောက် သေဆုံးခပြီးကေ ဗိုလ်ကြီးအောင်ငြိမ်းချမ်း၊ ဗိုလ်ကြီးတင်ကိုထက် အပါအဝင် စုစုပေါင်း 18 ယောက်ကို အရှင်ဖမ်းမိခပနာ လက်နက်ခဲယမ်းများစွာကိုလည်း သိမ်းဆည်းရမိခရေလို့ လူထုတော်လှန်ရေးမဟာမိတ်အင်အားစု PRA မကွေးက ဧပြီ 21 ရက်နေ့မှာ ထုတ်ပြန်ပါတယ်။ ဧပြီ 22 ရက်နေ့မှာ စစ်တွေဒေသခံ 30 ကျော်ကို စစ်ကောင်စီနဲ့ ဒေါ်စောမြရာဇာလင်း ဦးဆောင်ရေ ALP တပ်ဖွဲ့တိ ပူးပေါင်းပြီးကေ ဖမ်းဆီးလာပါတယ်။ ဧပြီ 22 ရက်နေ့ ညစာ 4 နာရီလောက်မှာ စစ်တွေမြို့ကနေ ပေါက်တောမြို့နယ်ဘက်သို့ စစ်ဘေးရှောင်ဖို့လာရေ စစ်တွေဒေသခံ 30 ကျော်ကို ကိုရီးယားဆိပ်ကမ်းအရောက်မှာ ဖက်ဆစ်စစ်ကောင်စီတပ်ဖွဲ့ဝင်တိနဲ့ ဒေါ်စောမြရာဇာလင်း ဦးဆောင်ရေ ALP တပ်ဖွဲ့ဝင်တိက မတရားဖမ်းဆီးလာပနာ ဧပြီ 24 ရက်နေ့မှာ ပြန်လည်လွှတ်ပေးခပါတယ်။ အာရက္ခဒေသမှာ ပြုပြင်တည်ဆောက်ရေးလုပ်ငန်းတိကို အာရက္ခပြည်သူ့တော်လှန်ရေးအစိုးရက ပြည်သူလူထုနဲ့တတူ အင်တိုက်အားတိုက် လုပ်ဆောင်လို့ ရှိနေပါတယ်။ အာရက္ခတပ်တော် အပြီးသတ် သိမ်းပိုက်ထိန်းချုပ်ထားရေ အာရက္ခဒေသက မြို့ရွာတိမှာ အာရက္ခပြည်သူ့တော်လှန်ရေး အစိုးရစွာ ပြုပြင်တည်ဆောက်ရေး လုပ်ငန်းတိကို ပြည်သူလူထုနန့်အတူ လက်တွဲခိုင်မြဲစွာနန့် အင်တိုက်အားတိုက် လုပ်ဆောင်လို့ ဟိနေပါရေ။ မောင်တောမှာ စားဝတ်နေရေး ခက်ခဲနေရေ ဒေသခံတချို့ကို အာရက္ခပြည်သူ့တော်လှန်ရေး အစိုးရက ရိက္ခာထောက်ပံ့ပီးခပါရေ။ မောင်တောမြို့နယ်မြောက်ပိုင်း ရီမြတ်တောင် ရခိုင်ဗမာရွာက စားဝတ်နေရေး အခက်ကြုံနေရေ ဒေသခံမိသားစု 23 စုကို သင်္ကြန်ကာလအတွင်းမှာ အာရက္ခပြည်သူ့တော်လှန်ရေး အစိုးရ၏ သက်ဆိုင်ရာတာဝန်ဟိလူတိက ဆန်၊ ဆီ၊ ဆား၊ ကြက်သွန်နီ၊ ကြက်သွန်ဖြူ၊ ငရုတ်သီးခရောင်း၊ အချိုမှုန့် စရေ စားကုန် ခုနစ်မျိုးကို လာရောက်ထောက်ပံ့ပီးခပါရေ။ ငလျင်ဒဏ်သင့် စစ်ကိုင်းနဲ့ မန္တလေးကို ရခိုင်အသင်းကိုရီးယားက ဧပြီ 24 ရက်နေ့မှာ ကျပ်ငွေ သိန်း 350 ကျော် လှူဒါန်းခပါရေ။ မန္တလေး၊ စစ်ကိုင်းမြို့နယ်တိက ငလျင်ဒဏ်သင့်ဒေသရို့နန့် ငလျင်ဒဏ်သင့် မြန်မာပြည်သူရို့အတွက် ရခိုင်အသင်းကိုရီးယား၊ ကိုရီးယားပြည် ရခိုင်ညီအကိုတိနန့် စေတနာရှင်တိ ပူးပေါင်းပြီးကေ အမှန်တကယ် လိုအပ်လို့ ဟိနေရေ နေရာတိသို့ လာရောက်ပနာ ဒုတိယအကြိမ်အဖြစ် ငွေကျပ် သိန်း 353 သိန်းကို လှူဒါန်းခရေလို့ ရခိုင်အသင်းကိုရီးယားက ဧပြီ 24 ရက်နေ့မှာ ထုတ်ပြန်ခပါရေ။ ဧပြီ 24 ရက်နေ့က ကျောက်ဖြူမှာ စစ်ကောင်စီ အသေခံဒရုန်းနန့် သုံးကြိမ်တိုင်တိုင် ဗုံးကြဲလို့ စစ်ဘေးရှောင်တစ်ယောက် သေဆုံးခပြီးကေ တစ်ယောက် ဒဏ်ရာရလာပါရေ။ ကျောက်ဖြူမြို့နယ် ရနံတောင်ရွာကို ဧပြီ 24 ရက်နေ့ နင်းခင်း 2 နာရီ 56 မိနစ်မှာ တစ်ကြိမ်၊ 3 နာရီ 5 မိနစ်မှာ တစ်ကြိမ်၊ 3 နာရီ 14 မိနစ်မှာ တစ်ကြိမ်၊ စုစုပေါင်း သုံးကြိမ်တိုင်တိုင် ဖက်ဆစ်စစ်ကောင်စီက အသေခံဒရုန်းတိ အသုံးပြုပနာ ဗုံးကြဲတိုက်ခိုက်ခလို့ ရနံတောင်ရွာမှာ စစ်ဘေးရှောင်နေရေ ကုလားပါရွာက ဒေါ်မယိန်နု 62 နှစ်မှာ သေဆုံးခပြီးကေ ယင်းရွာက ဦးလှစံ 76 နှစ်မှာလည်း ဒဏ်ရာရဟိခပါရေ။ အာရက္ခဒေသမှာ မြေမြှုပ်မိုင်းနန့် စစ်ကျန်လက်နက် ရှင်းလင်းရေး လုပ်ငန်းတိကို အာရက္ခတပ်တော်က ဆက်လက်လုပ်ဆောင်လို့ ဟိနေပါရေ။ အာရက္ခတပ်တော်က သူရို့အပြီးသတ် သိမ်းပိုက်ထိန်းချုပ်ထားရေ အာရက္ခဒေသက မြို့ရွာတိမှာ မြို့သိမ်းပြီးစဉ်ကစလို့ မြေမြှုပ်မိုင်းနန့် စစ်ကျန်လက်နက် ရှင်းလင်းရေး လုပ်ငန်းတိကို အင်တိုက်အားတိုက် ဆက်တိုက်လုပ်ဆောင်လို့ ဟိစွာမှာ လက်ဟိအချိန်ထိလည်း မြို့ရွာဒေသတိအနံန့် မိုင်းနန့် စစ်ကျန်လက်နက် ရှင်းလင်းရေး လုပ်ငန်းတိကို တစိုက်မတ်မတ် လုပ်ဆောင်လို့ ဟိနေပါရေ။ ဟုတ်ပါရေ။ စစ်ကောင်စီ နာမည်ခံ ငလျင်အပစ်အခတ် ရပ်စဲရေးအောက်မှာ ရခိုင်က မြို့နယ်ငါးခုကို စစ်ရေးတိုက်ခိုက်မှု 409 ကြိမ် ပြုလုပ်ခရေလို့ ဧပြီလ 24 ရက်နေ့မှာ HDCO က ထုတ်ပြန်ထားပါရေ။ စစ်ကောင်စီ နာမည်ခံ ငလျင်အပစ်အခတ် ရပ်စဲရေးအောက်မှာ ရခိုင်က ကျောက်ဖြူ၊ တောင်ကုတ်၊ ကျောက်တော်၊ စစ်တွေနန့် ပေါက်တောရို့ကို ပစ်ခတ်တိုက်ခိုက်မှု 409 ကြိမ် ပြုလုပ်ခပြီး ယင်းတိုက်ခိုက်မှုအတွင်း အရပ်သားတစ်ယောက် သေဆုံးပနာ 28 ယောက် ဒဏ်ရာရလာပြီးကေ အိမ် 21 ဆောင်၊ ဆိုင်နှစ်ဆိုင်နန့် ဘာသာရေးအဆောက်အအုံတစ်ခု အပါအဝင် အဆောက်အအုံအများအပြားလည်း ထိခိုက်ပျက်စီးခရေလို့ လူသားချင်းစာနာထောက်ထားရေးနန့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က ဧပြီလ 24 ရက်နေ့မှာ ထုတ်ပြန်ထားပါရေ။ ဧပြီလ 25 ရက်နေ့မှာပင် တောင်ကုတ်မှာ ဗုံးသီးတစ်လုံး ပေါက်ကွဲလို့ အမျိုးသားတစ်ယောက် သေဆုံးလာပါရေ။ တောင်ကုတ်မြို့နယ် စေတီကွင်းရွာက ဦးမောင်သိန်း 45 နှစ်စွာ ဧပြီလ 25 ရက်နေ့ မိုးခေါင်း 8 နာရီ 45 မိနစ်အချိန်လောက်မှာ သားဖြစ်ရည်လူနန့်အတူ အရင်ဖက်ဆစ် စစ်ကောင်စီ ယာယီစခန်းချ နေထိုင်ခရေ အောင်ဆိပ်တဲစုနားက လယ်ခြံတောင်မှာ တောရှင်းနေအခါ ကျောက်ခဲမှာ ညှပ်ပနာ မပေါက်ကွဲဘဲ ကျန်နေခရေ ဗုံးတစ်လုံးကို ဆွဲနှုတ်ရာက ပေါက်ကွဲမှုဖြစ်ခလို့ ညာဘက်ခေါင်း ပွင့်ထွက်လာရေပိုင် ညာဘက်လက်လည်း ပြတ်ထွက်လာပနာ နေရာမှာပင် ကွင်းဆင်း သေဆုံးခရပါရေ။ ယင်းအတူ ဧပြီလ 25 ရက်နေ့မှာပင် ကျောက်ဖြူမှာ စစ်ကောင်စီ ဒရုန်းနန့် ဗုံးကျလို့ ဒေသခံပြည်သူ သုံးယောက် သေဆုံးလာပါရေ။ ဧပြီလ 25 ရက်နေ့ မိုးခေါင်း 10 နာရီလောက်မှာ ဖက်ဆစ်စစ်ကောင်စီစွာ ကျောက်ဖြူမြို့နယ် လက်ခမော့ရွာ အနောက်တောင်ဘက်နားကို ဒရုန်းနန့် ဗုံးငါးကြိမ်တိုင်တိုင် ဗုံးရှစ်လုံး ကြဲချတိုက်ခိုက်ခလို့ ကျောက်ခမော့ရွာက ဒေါ်သိန်းသိန်းအေး 48 နှစ်၊ ဒေါ်စိုးစိုး 39 နှစ်နန့် ဒေါ်စိုးစိုး၏ သမီးဖြစ်ရည်လူ မမေသဇင်ခိုင် 11 နှစ်ရို့မှာ ဗုံးစကျပနာ နေရာမှာပင် သေဆုံးခရပါရေ။ ရခိုင်မှာ မိဘမဲ့ အရှေ့သူငယ်ရို့အတွက် ဂေါတမီရင်ခွင် မိဘမဲ့အရှေ့ ပြုစုစောင့်ရှောက်ရေး ဂေဟာတစ်ခုကို အာရက္ခတပ်တော် စစ်ဦးစီးချုပ်၏ ဇနီး ဦးဆောင်တည်ထောင် ဖွင့်လှစ်ခပါရေ။ ရခိုင်ဒေသမှာ အကြောင်းအမျိုးမျိုးကြောင့် မိဘမေတ္တာ ငှားနေကြရတဲ့ အရှေ့သူငယ်ရို့အတွက် မေတ္တာတရားနန့် နွေးထွေးမှု ရရှိစေဖို့ ဂေါတမီရင်ခွင် မိဘမဲ့အရှေ့ ပြုစုစောင့်ရှောက်ရေး ဂေဟာကို တည်ထောင်ဖွင့်လှစ်လိုက်တယ်လို့ အာရက္ခတပ်တော် စစ်ဦးစီးချုပ်၏ ဇနီး ဒေါ်နှင်းဇာဖြူက ဧပြီလ 23 ရက်နေ့မှာ သူမ၏ လူမှုကွန်ရက်စာမျက်နှာမှာ ဖော်ပြထားပါရေ။ ဧပြီလ 25 ရက်နေ့က စစ်ကောင်စီထောင်ထားခါရေ မိုင်းတစ်လုံးကို တိုက်မိရာက ပေါက်ကွဲမှုဖြစ်လို့ အမ်းဒေသခံ တစ်ယောက် ဒဏ်ရာရလာပါရေ။ အမ်းမြို့နယ် ဆင်ခုန်းတိုင်ရွာက ဦးမောင်စန်း 56 နှစ်စွာ ဧပြီလ 25 ရက်နေ့ မိုးထု 10 နာရီလောက်က ရခိုင်သို့လာရေအချိန် မြောင်းထဲသို့ ရေသောက်ဖို့ဆင်းရေခါ ယာဉ်နားမှာ အရင်က ဖြစ်စေ စစ်ကောင်စီထောင်ထားခါရေ မိုင်းတစ်လုံးကို တိုက်မိပနာ ပေါက်ကွဲမှုဖြစ်ပွားခါလို့ ခန္ဓာကိုယ်အနှံ့မှာ မိုင်းစကျပနာ ဒဏ်ရာရခါရေလို့ သိရပါရေ။ ဧပြီလ 26 ရက်နေ့မှာ ဘုရားဖူးဆောင် လာရာကနေ တောက်တောက်ရှည် တိမ်းမှောက်လို့ အမျိုးသားတစ်ယောက် ဒဏ်ရာရလာပါရေ။ ဧပြီလ 26 ရက်နေ့ မိုးထု 10 နာရီကျော်လောက်က မိသားစုဝင် ငါး ယောက်နှင့်အတူ ပန်းနီလာက မင်းပြားမြို့ ကျိုင်းတောင်သို့ ဘုရားဖူးဖို့ လာရေ ပန်းနီလာက ဦးစန်းကျော် 65 နှစ်စွာ ဘုရားဖူးလို့ ကျိုင်းတောင်က ဆင်းရေအခါ ဒေသအခေါ် အရှင်သီဝလီတောင်ကွေ့ အရောက်မှာ ယာဉ်မောင်းစွာ အဟိန်မထိန်းနိုင်ဘဲ တိမ်းမှောက်မှု ဖြစ်ပွားခါလို့ ဦးစန်းကျော် ဦးမှာ မျက်နှာ၊ ဘယ်ဖက်နှင့် လည်ပင်းမှာ ဒဏ်ရာ ပြင်းပြင်းထန်ထန် ရခါရပါရေ။ ကျောက်ဖြူ ဒညဝတီဌာနချုပ် အနား ဝတီက ဒေသခံတိကို စစ်ကောင်စီ ဝါထဲမှာ ပိတ်လှောင်ထားလို့ ဟိပါရေ။ ကျောက်ဖြူမြို့နယ် ဒညဝတီ ရေတပ်ဌာနချုပ် အနားဟိ တိုက်ပေါက်တောင်ရွာ စိုက်တိုနှင့် ဆင်ခုန်းရွာသစ်၊ ရွာဟောင်း အစဟိရေ ဝါတိကို စစ်ကောင်စီစွာ ခံတပ်အဖြစ် အသုံးပြုနေရေပိုင် ယင်းရွာတိက ဒေသခံတိကိုလည်း ဝါအပြင်ကို ထွက်ခွင့်မပီးဘဲ အထဲမှာ လူသားဒိုင်းကာအဖြစ် ပိတ်လှောင်ထားပါရေ။ ဧပြီလ 27 ရက်နေ့က တောင်ကုတ်မှာ မိုင်းနင်းမိလို့ ဒေသခံ အမျိုးသမီးတစ်ယောက် ခြေထောက်တစ်ဖက် ပြတ်ထွက်လာပါရေ။ တောင်ကုတ်မြို့နယ် ဖုန်ညိုရွာက ဒေါ်ခင်ချိုသက် 45 နှစ်စွာ ဧပြီလ 27 ရက်နေ့ နေ့ခင်း 2 နာရီ 50 မိနစ် အချိန်လောက်က နေအိမ်ခြံဝင်း အတွင်းမှာ ဟင်းပင် စိုက်ပျိုးဖို့အတွက် အဖဖြစ်ရေ လူနှင့်အတူ မြေပေါက်နေချိန် အရင်က အခင်းဖြစ် ဖြစ်စေ စစ်ကောင်စီ ထောင်ထားခါရေ စစ်ကျန်မိုင်းတစ်လုံးကို တက်နင်းမိပနာ ပေါက်ကွဲမှု ဖြစ်ပွားခါလို့ ညာဖက် ခြေထောက် ခြေမျက်စိ အထက်က ပြတ်ထွက်ခါရပါရေ။ ဟုတ်ပါရေ။ ဧပြီလ 21 ရက်နေ့က စပနာ 27 ရက်နေ့အထိ တစ်ပတ်အတွင်း ဖြစ်ပျက်ခါရေ ရခိုင်ပြည်တွင်းသတင်း ထူးခြားဖြစ်စဉ် အစီအစဉ်တိကို ထုတ်လွှင့်ပီးခါစွာ ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ် နေ့တိုင်း မိုးထုဖက် 8 နာရီနှင့် ညစာဖက် 8 နာရီတို့မှာ Facebook, website, YouTube နှင့် Telegram Channel တို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူ ပြည်သားအပေါင်း စိတ်အေးချမ်းသာခြင်း ကိုယ်၏ ကျန်းမာခြင်းနှင့် ပြည့်စုံနိုင်မနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ အဖနိုင်ငံတော်ကို အမြန်ဆုံး ပိုင်ဆိုင်နိုင်ကြပါစေလို့ အကျွန်တော် Arakan Princess Media ညီအစ်ကို မောင်နှမတိက ဆုတောင်းမေတ္တာ ပို့သပေးလိုက်ပါရေ။